በስመ አብ ወወልድ ወመንፈስ ቅዱስ አሐዱ አምላክ። አመ 10 ለመጋቢት በዛቲ ዕለት ኮነ አስተርእዮቱ ወተረክቦቱ ለመስቀል ክቡር ዘእግዚእነ ወአምላክነ ወመድኃኒነ ኢየሱስ ክርስቶስ ዘሎቱ ስብሐት። ወለዝንቱ ዕፀ መስቀል ክቡር ኮነ አስተርእዮቱ ወተረክቦቱ ክልኤተ ጊዜያተ። ቀዳሚ በእደ እሌኒ ንግሥት እሙ ለቆስጠንጢኖስ ንጉሥ ወጻድቅ፣ እስመ በዛቲ ዕለት በጽሐት ብፅዓተ ለእግዚአብሔር ለእመ ቦአ ወልዳ ቆስጠንጢኖስ ውስተ ሃይማኖተ ክርስቲያን ከመ ተሐውር ውስተ ኢየሩሳሌም ወተኀሥሦ ለዕፀ መስቀል እስከ ትረክቦ ወተሐንጾን ለአብያተ ክርስቲያናት ወለመካናት ቅዱሳት እለ ውስተ ኢየሩሳሌም። ወእምዝ ሶበ አምነ ወልዳ ወተጠምቀ ጥምቀተ ክርስትና ሖረት ቅድስት እሌኒ ውስተ ኢየሩሳሌም ወምስሌሃ ሰራዊት ብዙኅ። ወበጺሓ ሐተተት በእንተ መስቀል ክቡር ወኢረከበት ዘያጤይቃ መካኖ። ወነሥአት ብእሴ አረጋዊ አይሁዳዊ ወአመንደበቶ በረኃብ ወጽምእ። ወሶበ ተመንደበ ነገራ ለእሌኒ ንግሥት ወይቤላ ኮስትሪ መካነ ጎልጎታ። ወይእቲ አዘዘቶሙ ለአይሁድ ይኮስትሩ መካነ ጎልጎታ። እስመ አዘዙ አይሁድ ቀዳሚ ኵሎ ሰብአ ዘይኮሰትር ቤቶ ይግድፍ ላዕለ መቃብረ እግዚእነ ዘውስቴቱ መስቀል ክቡር። ወነበሩ እንዘ ይዌግሩ ጉድፎሙ መጠነ 200 ዓመት ወዘይፈደፍድ እስከ በጽሐት እሌኒ ንግሥት ወኮነ ወግረ። ወሶበ ኮስተሩ አይሁድ አስተርአዩ ሠለስቱ መስቀላት ወኢያእመሩ አይ ውእቱ መስቀሉ ለክርስቶስ ሎቱ ስብሐት። ወረኪቦሙ ምውተ አምጽኡ አሐደ መስቀለ ወአንበርዎ ላዕለ ምውት ወኢተንሥአ። ወዓዲ አምጽኡ ካልአ መስቀለ አንበሩ ዲቤሁ ለምውት ወኢተንሥአ። ወእምዝ አምጽኡ ሣልሳየ መስቀለ ወአንበርዎ ላዕለ ምውት ተንሥአ ሶቤሃ ውእቱ ምውት። ወአእመረት እሌኒ ንግሥት ከመ ውእቱ መስቀሉ ለክርስቶስ ሰገደት ሎቱ ወኵሎሙ ሕዝብ መሃይምናን። ወተረክበ በካልእ መጽሐፍ ከመ ዘፈነወቶ ለወልዳ ውስቴቱ ውእቱ መስቀል ወዘሰ ተርፈ ጕንዱ ዘኮነ ውስቴቱ ትኩለ ወፈነወት መንፈቆ እምኔሁ ምስለ ቅንዋት ኀበ ወልዳ። ወእምዝ ሐነጸት አብያተ ክርስቲያናት ወመካናተ ቅዱሳተ እለ ጽሑፍ ሥርዓቶሙ ወሕንጸቶሙ አመ 17 ለወርኃ መስከረም። ወካልኡሰ ዘኮነ በመዋዕሊሁ ለሕርቃል ንጉሠ ሮም። ወሶበ ሰብአ ፋርስ በብሔረ ግብጽ ሀለዉ ፈቀዱ ይግብኡ ውስተ ብሔሮሙ ፈለሰ ወኀለፈ አሐዱ እመኳንንቲሆሙ ወበጽሐ ሀገረ ኢየሩሳሌም ወቦአ ውስተ ቤተ ክርስቲያን ዘመስቀል ክቡር ወርእየ ብርሃነ ዐቢየ በውስቴታ እንዘ ይበርህ በቅድመ ጕንድ ዘኮነ መስቀል ክቡር ትኩለ ዲቤሁ ወጸፍዐ እዴሁ ከመ ይንሥኦ ወወፅአት እሳት ወአውዐየቶ እዴሁ። ወነገርዎ ሰብእ ነገሮ ለመስቀል ክቡር ከመ መኑሂ ኢይክል ያአኀዞ ዘእንበለ ክርስቲያን። ወነሥአ ክልኤተ ዲያቆናተ ወአዘዞሙ ይጹርዎ ለዕፀ መስቀል ክቡር ወፄወወ ብዙኃነ ሰብአ እምኢየሩሳሌም ወገብአ ብሔሮ። ወሶበ ሰምዐ ሕርቃል ንጉሠ ሮም ከመ ሰብአ ፋርስ አመ ዝበርዋ ለኢየሩሳሌም ወፄወዉ ብዙኃነ ሰብአ ወነሥኡ መስቀሎ ለክርስቶስ ክቡረ ሐዘነ ፈድፋደ ወአዘዞሙ ለመሃይምናን ይጹሙ ጾመ በእንቲአሁ ወሖረ ውስተ ፋርስ ወጸብኦሙ ወቀተሎሙ ለብዙኃን ወዖደ ውስተ ኵሉ ብሔሮሙ እንዘ የኀሥሦ ለዕፀ መስቀል ክቡር ወኢረከቦ እስመ ውእቱ መኰንን ዘነሥኦሙ ለዲያቆናት ወነሥኦ ለመስቀል አብጽሖሙ ውስተ አሐዱ መካን ውስተ አዕዋድ በአንጻረ ቤቱ አዘዞሙ ይክርዩ ግበ ዕሙቀ ወቀበሩ ውስቴቱ ዕፀ መስቀል ክቡረ። ለእሉኒ ዲያቆናት ቀተሎሙ። ባሕቱ ሀለወት አሐቲ እመዋልደ ካህናት ዘፄወዋ ውእቱ መኰንን ወይእቲ ትነብር ውስተ ቤቱ ውእቱ ጊዜ ትኔጽር እመስኮተ ቤቱ ለመኰንን። ሶበ ቀበሮ ለመስቀል ክቡር ወቀተሎሙ ለዲያቆናት ክልኤቱ ሖረት ኀበ ሕርቃል ንጉሠ ሮም ይእቲ ወለቱ ወነገረቶ ኵሎ ዘገብረ መኰንን። ወሰሚዖ ዘንተ ተፈሥሐ ፈድፋደ ወመርሐቶ ለንጉሥ ይእቲ ወለት ወምስሌሁ ሰራዊት ብዙኅ ወኤጲስቆጶሳት ወካህናት ወተለውዋ ለይእቲ ወለት እስከ አብጽሐቶሙ ኀበ ውእቱ መካን ወከረዩ ወረከብዎ ለዕፀ መስቀል ክቡር ወአዕረግዎ እምዐዘቅት ወሰገዱ ሎቱ ሰራዊቱ ወኵሉ ሕዝብ። ወጠብለሎ ንጉሥ በአልባሰ መንግሥቱ ወአክበሮ ክብረ ዐቢየ ወተፈሥሐ ፈድፋደ ምስለ ሰራዊቱ። ወለዝንቱ መስቀል ኮነ አስተርእዮቱ ወተረክቦቱ ዳግማየ አመ 10 ለመጋቢት በዛቲ ዕለት። ወእምዝ ነሥኦ ንጉሥ ለዕፀ መስቀል ክቡር ወጾሮ ወወሰዶ ውስተ ሀገረ ቁስጥንጥንያ። በረከተ መስቀሉ ለመድኃኒነ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ሰላም እብል ዕፀ አድኅኖ ልምሉመ እንተ ተሰቅየ ወረወየ እምገቦ መለኮት ደመ በዛቲ ዕለት እንበለ ይእዱ ጌሠመ መስቀል ተረክበ እምዘ ተኀብአ ወገብረ መድምመ በኢየሩሳሌም ቅድመ ወበፋርስ ዳግመ። ዘአቅረብኩ ማሕሌተ አዘኪርየ አእላፈ እምእለ ተጸምዱከ ዘልፈ ለእለ አነብብ ተወከፍ ዘንዴትየ መጽሐፈ እንተ ረሰይከ እግዚኦ ጸሪቀ መበለት ወውኩፈ እምእለ ኀብኡ ብዑላን ዘተርፈ። ነቢያት ቅዱሳን ወሐዋርያት ሰባክያን ሰማዕት ወጻድቃን ደናግል ዓዲ ወመነኮሳት ሄራን ባርኩ ባርኮ ጉባኤ ዛቲ መካን እስከ አረጋዊ ልሂቅ ወንዑስ ሕፃን። ለዘጸሐፎ በክርታስ ወለዘአጽሐፎ እንዘ ይደርስ፣ ለዘአንበቦ ወለዘተርጎሞ በልሳን ሐዲስ ወለዘሰምዐ ቃሎ በእዝነ መንፈስ፣ በጸሎተ እሙ ማርያም ዐራቂተ ኵሉ እምባእስ ኅቡረ ይምሐረነ ኢየሱስ ክርስቶስ። ሰላም ለክሙ ጻድቃን ወሰማዕት እለ አዕረፍክሙ ዛቲ ዕለት መዋእያነ ዓለም አንትሙ በብዙኅ ትዕግሥት ሰአሉ ቅድመ ፈጣሪ በኵሉ ሰዓት እንበለ ንስሐ ኪያነ ኢይንሣእ ሞት። ሰላም ለክሙ ጻድቃነ ዛቲ ዕለት ኵልክሙ ዕድ ወአንስት በበአስማቲክሙ ቅዱሳነ ሰማይ ወምድር ማኅበረ ሥላሴ አንትሙ ዝክሩነ በጸሎትክሙ በእንተ ማርያም እሙ ተማኅፀነ ለክርስቶስ በሥጋሁ ወደሙ። እግዚኦ ሰላመከ ሀባ ለሀገር ወጽድቀከኒ ለቤተ ክርስቲያን ወዕቀባ ለመካንነ ደብረ ፀሐይ ወዕቀባ ለጉባኤነ ጉባኤ አንቀጸ ሆህተ ምስጢር ወዕቀባ ለሀገሪትነ መፍቀሪተ እግዚአብሔር ለዓለመ ዓለም።